ສະຫວັດດີຄັບ ທ່ານຜູ້ຊົມທີ່ເຄົາລົບຮັກທຸກທ່ານ. ມື້ນີ້ມາພໍ້ກັບຜົມ ຫຼ້າໜຸ່ມອຸບົນຄົນສູ້ຊີວິດຄືເກົ່າ ມາຖ່າຍພາບບັນຍາກາດ ມາເຮັດບາບໃຫ້ເພິ່ນ ໃຫ້ພີ່ນ້ອງທາງບ້ານໄດ້ຊົມ. ນີ້ເປັນພາບບັນຍາກາດສາບໍ່ປາເພິ່ນ ມານຳກັນກັບທີມງານຫຼາຍຄົນ. ພຸ້ນ ບ້ານຂອງຜົມເຮັດ ເພິ່ນຍິງໂພງຍິງແຜ່ນ ໂພງຫຼັງຄາ ອັນເທິງສ້າງສີ ມັນຢູ່ເທິງພຸ້ນ ເຮັດມານຳກັນຫຼາຍຄົນ ມາກັນປະມານຫ້າຫົກຄົນກັບທີມງານ. ພຸ້ນລະ ໂຄງຫຼັງຄາ ຜົມເຮັດແລ້ວ ທາສີຫຍັງແລ້ວ ລຽບຮ້ອຍເບິດລະ. ເບິ່ງ ມາຕອນນີ້ລົງມາຂ້າງລ່າງກໍເປັນບໍ່ປາເພິ່ນ ບໍ່ປາຄາບ ແບບທີ່ສວຍງາມ. ເລີຍພວກປູນ ສ້າງປູນກໍຢູ່ພຸ້ນ ສ້າງປູນ. ບ້ານເພິ່ນເປັນຕົ້ນໄມ້ທີ່ວ່າຮົ່ມລື່ນງາມ ຜູ້ຊົມ. ທັງສ້າງຮົ້ວ ຖ່າຍຫຍັງ ຖ່າຍຮົ້ວ ຖ່າຍຫຍັງໃຫ້ເບິ່ງ. ຍຸງກໍຫຼາຍ. ບ້ານຄຶ້ມຟ້າຄຶ້ມຝົນຢູ່ພີ່ນ້ອງ. ຂອງເພິ່ນເຮັດລາວບັນໄດ. ບ້ານອີກບ້ານໜຶ່ງ ຫຼັງອີກຫຼັງໜຶ່ງ ຫຼັງນີ້ກໍຈະຮື້ອອກ ເຮັດໃໝ່ ເຮັດພຸ້ນແລ້ວລະ ຊິເທປູນເທພື້ນໃໝ່ ມັນຊຸດ. ບໍ່ປາເພິ່ນ ຈາກເຮັດບ້ານພຸ້ນແລ້ວກໍມາອີກບ້ານໜຶ່ງ ມາແຄມເພິ່ນ ມາຂົນຂອງ ເບິ່ງຂອງເພິ່ນ. ນີ້ແຄມ ນີ້ບ້ານພັກ ນີ້ຈາກທີ່ຂົນຂອງໄປເຮັດບ້ານຫຼັງນັ້ນລະ ເຮັດຕໍ່ຊ່ວງນີ້. ນີ້ ມັນກໍຄຶ້ມຝົນຢູ່ມື້ນີ້. ຢູ່ໃນຊອຍນີ້ ເພິ່ນເປັນປະຕູເປັນງຽບໆມື້ນີ້. ເປັນວັນອາທິດ ຊິງຽບ ຢູ່ໃນຊອຍບ້ານເພິ່ນ ເປັນຄ່ອນຂ້າງທີ່ງຽບດີ. ຝົນຟ້າກໍຄຶ້ມຈັ່ງຊີ້ລະພີ່ນ້ອງ ຄຶ້ມລັກສະນະນີ້. ຝົນກໍຕົກແທບຊິທຸກມື້. ແຄມຫ້ອງເຊົ່າເພິ່ນ ບ້ານເຊົ່າ ເຈົ້າຂອງບ້ານເພິ່ນ ເຮັດສ້າງກໍບໍ່ທັນແລ້ວ ເພິ່ນຍັງຕົກແຕ່ງຫຍັງພາຍໃນຫຼາຍຢ່າງ. ລາຄາ ຍື່ນອອກມາ ເຊື່ອມເຮັດຕົກແຕ່ງຕໍ່ເພິ່ນຫຼາຍຢ່າງຂອງເພິ່ນນະ. ຫ້ອງກໍໃຫຍ່ດີ ຫ້ອງເພິ່ນ. ຂອງເຈົ້າຂອງບ້ານທີ່ຜົມໄປເຮັດໃຫ້ເພິ່ນນັ້ນລະ ຜູ້ນີ້ແຄມເພິ່ນນີ້ມາ. ຍ ຄ່ອນຂ້າງຈະງຽບດີ. ພີ່ນ້ອງ ຝົນຟ້າ ທ້ອງຟ້າເປັນຄຶ້ມ ຟ້າບໍ່ຄ່ອຍເປີດ. ເປັນລັກສະນະ ແສງນ້ຳເພິ່ນ ສອງໜ່ວຍສາມໜ່ວຍເພິ່ນນະ.